ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ, ຍິນດີຕ້ອນຮັບເຂົ້າສູ່ຊ່ອງສາວແພນລູກສາວຫຼ້າ. ເປີດຄລິບອອກມາກໍຊິມາເຫັນເຮົາກຳລັງຍ່າງໄປຫາໜໍ່ໄມ້ເນາະທຸກຄົນ. ມື້ນີ້ມາຫາຢູ່ຫາກິນຄືເກົ່າ, ມື້ນີ້ກໍເນາະ ເຂົ້າປ່າລົງຫ້ວຍຫາໜໍ່ໄມ້ເດີມື້ນີ້ເນາະ. ມື້ນີ້ໄປກັນສາມຄົນ ມີເອື້ອຍສາວພອນ ແລະກະແມ່ນ້ອງແພວເນາະທຸກຄົນ, ກໍໄປກັນສາມຄົນ ບໍ່ຮູ້ວ່າຊິໄດ້ຫຼືບໍ່ເນາະ. ຖ້າເບິ່ງຖ້າຊົມນຳກັນເດີທຸກຄົນ. ເຮົາກໍຍ່າງໄປເນາະ ບໍ່ໄດ້ຂີ່ລົດໄປ. ມື້ຄືນນີ້ຫາຝົນຕົກແຮງໆທຸກຄົນ, ຊ່ວງນີ້ຝົນບ້ານຂ້ອຍດີເນາະ ຕົກເກືອບທຸກມື້. ມື້ຄືນນີ້ຫາຕົກທ່ຽງຄືນ ແລ້ວກໍຕີ 2 ຈົນຮອດຕີ 3 ເນາະທຸກຄົນ. ຝົນຟ້າດີເນາະ ຊ່ວງນີ້ກະຢາກໃຫ້ມັນດີແບບນີ້ດົນໆເນາະທຸກຄົນ. ບໍ່ແມ່ນວ່າດີແຕ່ຊ່ວງແລ້ງ ບັດພໍເຮົາໄຖນາ ຕົກກ້າຊິດຳນາແລ້ວບໍ່ມີນ້ຳແບບນັ້ນກໍບໍ່ເອົາເດີພໍ່ແມ່ພີ່ນ້ອງ. ມື້ນີ້ເນາະ ຝົນດີຟ້າດີ ໜໍ່ໄມ້ກໍຄືຊິເກີດ ເພິ່ນວ່າ ກໍເລີຍເວົ້າກັນວ່າຊິໄປຫາໜໍ່ໄມ້ເນາະ. ເຮົາກໍຍ່າງໄປພີ້ລະ ຍ່າງຜ່າໝູ່ບ້ານມາຈົນສຸດທ້າຍບ້ານເນາະ. ເຮືອນເຮົານະຢູ່ພຸ້ນ ຢູ່ຄຸ້ມເໜືອ, ອັນນີ້ຍ່າງມາຈົນຮອດຄຸ້ມໃຕ້ເນາະທຸກຄົນ, ຈົນຮອດຫ້ວຍຮອດຮ່ອງ. ເບິ່ງທາງນ້ຳມັນສູລົງມື້ຄືນນີ້ຫາ ຢາກບອກວ່ານ້ຳມື້ຄືນນີ້ຄືຊິຫຼາຍຄັກເນາະ, ແຕ່ອັນນີ້ມັນບົກລົງແລ້ວເນາະທຸກຄົນ. ອັນນີ້ກໍຄືທາງໄປນາຂ້ອຍນັ້ນເອງເນາະທຸກຄົນ, ແຕ່ວ່າເຮົາໄປຫານີ້ ເຮົາບໍ່ໄດ້ໄປຫາແຖວນາເນາະ, ເຮົາຊິໄປຫາແຖວຫ້ວຍນີ້ແຫຼະ. ມາຮອດຫ້ວຍແລ້ວເນາະທຸກຄົນ, ອັນນີ້ແຫຼະເຂົາເອີ້ນວ່າຫ້ວຍຍາງເນາະ ເພາະວ່າມັນມີກົກຍາງຫຼາຍ, ຊື່ບ້ານກໍບ້ານຫ້ວຍຍາງ ເພາະວ່າມັນມີກົກຍາງໃຫຍ່ຫຼາຍໆ. ອັນນີ້ເຂົາຕັດໄປນຳແລ້ວໄດ໋ນີ້ນະ, ເຂົາຕັດໄປເຮັດຫັ້ນເຮັດນີ້ນຳແຫຼະ. ຊ່ວງຫຼາຍປີກ່ອນແຮງຫຼາຍຄັກທຸກຄົນ. ຫ້ວຍອັນນີ້ເປັນຫ້ວຍທີ່ໃຫຍ່ທີ່ສຸດໃນໝູ່ບ້ານເນາະ, ມີຫຼາຍໝູ່ບ້ານໄຫຼລົງ. ເວລາຝົນມາຫານ້ຳເຕັມຫ້ວຍເຕັມຮ່ອງເນາະ, ໄປໄຮ່ໄປນາບໍ່ໄດ້. ເພິ່ນຈຶ່ງວ່າເຮັດຂົວ, ຊາວບ້ານພາກັນຮ່ວມແຮງຮ່ວມໃຈສາມັກຄີກັນເຮັດຂົວເນາະ, ເຮັດຂົວຂ້າມຫ້ວຍ. ທຳອິດຫາບໍ່ມີຂົວອັນນີ້ຫາ ໄປໄຮ່ໄປນາບໍ່ໄດ້ເລີຍ. ທາງອັນນີ້ມັນທາງໄປນາເນາະ. ຫາໜໍ່ໄມ້ບໍ່ໄດ້ເລີຍ ບໍ່ຈັກມື້ນີ້ນະ ມັນປຽກ ມັນຫາບໍ່ເຫັນ. ທຸກຄົນເອີຍ ຝົນຕົກແລ້ວເຮົາມາຫາໜໍ່ໄມ້ນະ ມັນກໍຊິພໍ້ແຕ່ແໜງຈັ່ງຊີ້ແຫຼະ. ຍອດມັນນະບໍ່ພໍ້ ເພາະວ່າດິນມັນປຽກຄືກັນເບິດ ແລະເຮົາບໍ່ຮູ້ຈຸດມັນຫັ້ນນະ. ມັນບໍ່ຄືຍາມແດດໆຮ້ອນໆເນາະ, ຍາມແດດໆຮ້ອນໆເລີຍ ບ່ອນໃດມັນມີໜໍ່ໄມ້ອອກ ມັນຈະປຽກໆເນາະ, ແຕ່ວ່າຝົນຕົກແບບນີ້ມັນປຽກທົ່ວເບິດເລີຍ ແລະມັນຫາຈຸດໜໍ່ໄມ້ອອກຫັ້ນບໍ່ພໍ້ເນາະ. ພໍ້ກໍຊິພໍ້ແຕ່ແໜງມັນແບບນີ້ແຫຼະ. ໃຫ້ພໍ້ຍອດຄືເຂົານະບໍ່ພໍ້, ຄັນຢາກພໍ້ຍອດແລ້ວຕ້ອງມາຫາຍາມຮ້ອນ ຍາມແດດໆຫັ້ນເນາະ. ຝົນຕົກແລ້ວມັນປຽກທົ່ວເບິດເລີຍ ແລ້ວມັນບໍ່ເຫັນວ່າຈຸດໃດໜໍ່ໄມ້ອອກບໍ່ອອກ ເພາະວ່າມັນປຽກຄືກັນເບິດເລີຍເດ້. ແຕ່ວ່າເຮົາໄດ້ແຕ່ແໜງມັນອັນນີ້ນະ. ເບິ່ງແດ່ທຸກຄົນ ປຽກໄປທົ່ວເບິດເລີຍ. ຝົນຕົກດີໆຊ່ວງນີ້ຫະ, ຄັນໄດ້ຕົກແລ້ວກໍຕົກດີແທ້ດີວ່າ. ມື້ຄືນນີ້ສອງເທື່ອກໍຕົກບັກແຮງໆໜຶ່ງ. ມັນປຽກທົ່ວເບິດແລ້ວ ມັນຫາໜໍ່ມັນບໍ່ເຫັນ, ໜໍ່ໃຫຍ່ມັນບໍ່ເຫັນເນາະ, ແບບມັນຊຸ່ມໄປເບິດເລີຍນະ. ເຮົາກໍບໍ່ຮູ້ວ່າມັນອອກບໍ່ ມັນອອກຈຸດໃດ. ຖ້າຍາມແດດໆມາຫາ ມັນກໍຊິແບບວ່າ ບ່ອນມີໜໍ່ໄມ້ອອກ ມັນກໍຊິຊຸ່ມໆ ເຮົາກໍຮູ້ເລີຍເນາະ. ອັນນີ້ຫາຄືຊິບໍ່ໄດ້ໜໍ່ໃຫຍ່ດອກ ຄືຊິມີແຕ່ແໜງ. ເຫັນເຫັດກໍເກັບເອົາເຫັດເນາະທຸກຄົນ, ເຫັດກະຕຸ່ນ ຫຼືວ່າເຫັດຫູໜູເນາະ, ເອີ້ນສອງແບບສອງຊື່. ເຮົາເກັບເອົາໄດ້ຫຼາຍເຕີບແລ້ວກີ້ນີ້. ເຫັນອີກກໍເກັບເອົາອີກ. ພໍ້ແລ້ວທຸກຄົນ, ຍອດໃຫຍ່ໆຄືກວ່າໝູ່ເນາະ ໂຕນີ້ນະ. ກໍຖືວ່າໃຫຍ່ແລ້ວສຳລັບໜໍ່ໄມ້ບົງ. ໜໍ່ໄມ້ບົງຍາມນີ້ຫາຍາກ, ມັນຍັງເກີດບໍ່ຫຼາຍ ກໍຖືວ່າອັນໃຫຍ່ຢູ່ໄດ໋ນີ້. ຫາເນາະທຸກຄົນ, ສັບເອົາເນາະ, ມັນບໍ່ແມ່ນຍອດມັນໄດ໋ ອັນນີ້ ກະກົດມັນ. ຫາກໍໄດ້ອັນແລກທີ່ວ່າໃຫຍ່ເຕີບເນາະ. ໄປ ພໍ້ອີກແລ້ວທຸກຄົນ, ນີ້ອັນນີ້ຍາວຄັກເນາະ, ຂຶ້ນຍາວປານໜ້າຄົນເລີຍ. ໄດ້ສ່ຳນີ້ກໍຖືວ່າໂອເຄໄດ໋ ເພາະວ່າມັນໜ້າແລ້ງ ຝົນຫາກໍຕົກດາມເທື່ອ, ແຕ່ວ່າເຮົາກໍພໍ້ອັນສ່ຳນີ້ເນາະ ກໍຖືວ່າຄັກ. ເນາະ. ນີ້ເນາະທຸກຄົນ ເຮົາຫາໄດ້ປະມານສ່ຳນີ້ເນາະ. ນ້ຳຫ້ວຍໄຫຼແຮງໆ ຄົນຫາປາເນາະທຸກຄົນ ຄົນຕຶກແຫຫາປາ. ອີກແລ້ວທຸກຄົນ ແນມເຫັນບໍ່ນີ້ ປະລູປະລິດຢູ່. ໂອ້ຍເນາະ ໝານຄັກມື້ນີ້ນະ. ຫາໜໍ່ໄມ້ໜ້າແລ້ງສ່ຳນີ້ກໍຖືວ່າໂອເຄໄດ໋ເນາະ. ນີ້ນະທຸກຄົນ ອັນໃຫຍ່ໆ ຂາວໆ ສ່ຳນີ້ກໍຖືວ່າດີໄດ໋ນີ້ເນາະ. ເສຍດາຍແຕ່ສັບອ່ອນໂພດນີ້ນະ. ຝົນຕົກມານ້ຳກໍແຮງໆ ເນາະ ຢູ່ໃນນີ້. ຖ້ານ້ຳຝົນແທ້ໆ ຫາຖ້ວມຂຶ້ນຮອດພຸ້ນໄດ໋ທຸກຄົນເອີຍ ຖ້ວມຂຶ້ນຮອດເຫຼັກ. ອັນນີ້ຫັ້ນມັນເປັນຂົວເກົ່າເນາະ ຕອນຍັງນ້ອຍຂ້ອຍຈຳໄດ້ຢູ່ ພໍ່ຂ້ອຍພາຂ້າມ ຂ້ອຍຢ້ານ ຢ້ານ. ມັນຊິມີໄມ້ກາດ ແລ້ວກໍໄຕ່ໄປຫັ້ນນະ ໄມ້ແຜ່ນແປ້ນກາດ ແລ້ວກໍໄຕ່ໄປ. ຢ້ານ ບໍ່ໃຫ້ເວົ້າເລີຍ ເປັນຂົວຕັ້ງແຕ່ດົນໆ ແລ້ວເນາະ ແຕ່ວ່າຄຸມື້ນີ້ເຂົາບໍ່ໄດ້ທ່ຽວກັນແລ້ວ. ອາໄສແບບຝົນມາແບບຊີ້ກໍມາຫາປາບ່ອນນີ້ແຫຼະເນາະ. ຄົນເຮົາຊິມາຂ້າມຂົວເນາະ ຍາມນ້ຳຫຼາຍຫາ ຂຶ້ນຖ້ວມເບິດແຖວນີ້ ຍາມນ້ຳມາກ ຍາມໜ້າຝົນຫັ້ນນະ. ແຕ່ວ່າຍາມນີ້ກໍຊິບໍ່ຫຼາຍປານໃດເນາະນ້ຳ ແຕ່ວ່າເຮົາບໍ່ຢາກປຽກ ເຮົາກໍຊິມາຂ້າມ ໄຕ່ຂ້າມ. ຂົວອັນນີ້ຫາເປັນຂົວທີ່ແບບວ່າ ຕອນຍັງນ້ອຍ ເຮົາຊິມາຂ້າມຕະຫຼອດ ແຕ່ພໍໃຫຍ່ມາແລ້ວ ເຮົາໄປທາງຂົວໂຕນັ້ນ ຂົວບ່ອນອັນທາງລົດທ່ຽວຫັ້ນນະທຸກຄົນ. ຕອນຍັງນ້ອຍຫາຊິມາຂ້າມຢູ່ໃນນີ້ແຫຼະ. ອັນນີ້ເປັນຂົວ ເປັນຂົວທາງໄປນາເຂົາເຈົ້າເນາະ. ແຕ່ກີ້ນະ ເຮົາມັກຂ້າມນີ້ ຢູ່ນີ້ມາ ບັດນີ້ມັນຮົກແລ້ວ ເຮົາກໍເລີຍບໍ່ຂ້າມ ເລືອກໄປຂ້າມຢູ່ບ່ອນອັນທາງລົດພຸ້ນເນາະ. ຂ້າມແລ້ວລຽບຮ້ອຍທຸກຄົນ ຂ້າມຂົວຈ້າ. ຕົກລົງນີ້ນ້ຳພັດໄປເລີຍ ຍາມຝົນ ເລິກແທ້ໃດ໋ນີ້. ຫ້ວຍນີ້ກໍຖືວ່າເລິກເຕີບ ຍາມນີ້ຕົກລົງໄປກໍຍັງຂຶ້ນມາໄດ້ຍາມນີ້ເນາະ ເພາະວ່ານ້ຳມັນບໍ່ຫຼາຍ. ຍາມຝົນຫັ້ນຕິ ຖ້ວມເບິດແຖວນີ້. ເຮັດແນວໃດບັດນີ້ ຮອດຂັ້ນຕອນລົງຫົວຂັ້ນໄດລົງບໍ່ໄດ້ເດ້. ອ້າວ ລອດເສີຍລາວ ຮອດຂັ້ນຕອນລົງຫົວຂັ້ນໄດ. ສາມຄົນຫາ ວ່າຊິແບ່ງໝົກກິນນຳເນາະ ແກງຢ່າງດຽວກະມັນຈະຫຼາຍເຕີບ. ຂະແໜງນີ້ປອກມາກໍບໍ່ຫຼາຍ ຊິຫຼາຍຍອດໃຫຍ່ມັນ ທັງໝົກທັງແກງລະມື້ນີ້ນີ້. ນາງກໍມີຢູ່ເຮືອນ. ໄປເມືອບັດນີ້. ຕອນນີ້ເຮົາກໍໄດ້ຍ່າງເມືອແລ້ວເນາະທຸກຄົນ ກໍຖືວ່າປະມານ 3-4 ກິໂລພຸ້ນແຫຼະ ຈາກເຮືອນບ່ອນໄປຫາໜໍ່ໄມ້ເນາະ. ຍ່າງຜ່າບ້ານມາອີກແລ້ວ ມາຮອດເຮືອນແລ້ວລຽບຮ້ອຍເນາະ. ເຮົາຊິມາປອກໜໍ່ໄມ້ ມາຈັກໜໍ່ໄມ້ຕົ້ມແກງກິນກັນເລີຍເນາະທຸກຄົນ. ຕອນນີ້ກໍໄດ້ແກງອອກມາແລ້ວລຽບຮ້ອຍ ແຕ່ຂ້ອຍບໍ່ໄດ້ແມ່ນຄົນແກງເນາະ ເອື້ອຍເພິ່ນເປັນຄົນແກງ. ແກງໃສ່ເຫັດບົດ ເຫັດຂອນ ແລ້ວກະເຫັດຫູໜູເນາະ ໃສ່ໝາກບົວ. ປ້າ ທຸກຄົນ ມ້ຽງກັບຜັກບົ້ງກໍຖືວ່າແຊບຢູ່ໃດ໋ເນາະ. ຂ້ອຍກໍປັ້ນກິນເຂົ້າແລ້ວ ແຕ່ມາແຕ່ຫາໜໍ່ໄມ້ ກໍຊິບໍ່ໄດ້ກິນໃຫ້ເບິ່ງເດີ ຄລິບນີ້ກໍໄດ້.